ဘယ်လိုမှမလိုမရတဲ့ချစ်တွေလိုချင်သေးတယ်ပါထိုင်လုံးလည်းအဲ့မှာခုနကကြလာတယ်မပိုက်စားပါဘူးဘမလည်းဝင်လာဘူးလားဘာမှမဝင်လာဘူးတော်မချမလို့အိမ်မှာပြတ်သွားတော့ဟဲ့ဟဲ့ဟဲ့နေအောင်နေအောင်နေအောင်ဒီဘက်လည်းအောင်ဒီဘက်လည်းအောင်ဘယ်လဲရတာထပ်ပြတ်သွားဖို့လေဘယ်မှာသွားစားစရာမလိုဘူးငါရှိရလုံးပေးမယ်ပေါ့စီအဲ့ဘဲအေကိုလုံးဝသွားစရာမလိုငါမှားရရနော်ဟဲ့ပေါ့စီသွားထဲထဲဝင်တော့ပေါ့စီပေါ့စီအဲ့မင်းကအထဲထဲဝင်တော့လို့ပြောနေရလေနေညာကိစ္စကငါတိတ်ပြီးကြည့်ရမဟုတ်ဘူးနော်သွားကျွန်တော်လုံးဝဝင်မကြနဲ့အဲ့ရောင်းဖွင့်ရတယ်ဘာဖွင့်မေးပါဘောလားဘယ်ကိုယူ။ဖြစ်ပါရဲ့။ယော။ဘယ်စားစားစား။အရေးတော့ထူတော့။ဟောစီ။စားပြီးပကံတွေကိုဘေးစင်းထဲထည့်ခဲ့တော့ခုံပေါ်မှာပေးပွားနေအောင်ထားခဲ့နဲ့။ဘယ်စားဘူးတော့ပကံတွေဘေးစင်းထဲထည့်ခဲ့တယ်။ဘယ်ဘယ်ဇော်စိတ်ပုံနေနေအဲကျောင်းဇော်ကြီးနဲ့ကြော်ကျင်းနေဘာချက်ပါလို့အဲ့ရှင်အများကြီးရယ你睡吧，明天没有来找俺住，找俺住来，老他妈来住，要不然少来老的，别老把俺回来。我妈去白龙江买刀山买出来，没啥干，他就到来找我去，你那要找我帮你。ချလေချလေမအိတ်သေးဘူးတာချလေချလေဘာဖြစ်နေရလဲချလေချလေဘာဖြစ်နေရလဲလို့ကိုကမေးနေပြီချလေကိုမမလေဘာချလေချလေကိုမမရယ်ကြောကိုကိုပြောကိုကိုခုလာခဲ့မယ်ကြောကိုလာပြီချလေတူလာအောက်ဆုံးကတော့လေစူညာနေရပဲတူလာမဆင阿里
ပြီးသေးဘူးလားကွာပြီးပြီးရမှာပါဖူရဲ့ဦးခဏနေနော်ဆောင်နေရတာကြာပြီဒီမလေးရဲ့ဘဝင်မဆောင်နိုင်တော့ဘူးတော့ဟုတ်ဟုတ်ပြီးရမှာပါကိုရဲ့ခဏလေးနော်မင်းလည်းလုပ်ပါကွာမင်းလည်းပြီးအောင်လုပ်လိုက်တော့ဘဝင်ဝင်လာခဲ့မှာတော့ประตูแกว่าอะไรไม่ขอเราพี่โนดอนกว่าพี่โนดิชิลิชิลิชิลิมาเปล่าชิลิดีรู้มาแล้วกูก็เปล่าเปล่าแม่มานี่ขอไล่ดาวะนี่ฮู้ล่ะนี่หานี่ตบอดูไปแล้วไล่ล่ะโดนไล่ล่ะไปมาบากูมาบาทับขึ้นล่ะရှင်ရှင်มาหอดตาไม่เปล่าเนี่ยเนาะရှင်แม่จม้าสะลั้นจ้องเปล่าอ๋อสรุปจม้าทีโหลาแค่ล่ะดิจม้าญาณแน่นี่มานั่งมาลาอ๋อสรุปရှင်แม่เจ็ดละไข่น่ะดิทียกต่อมาရှင်ရှင်จม้าไม่เตียจั่นน่ะดิหลุยกมาโอ้หลุยกมาอะล่ะนี่หานี่ตบอดูไปแล้วခန်းထဲတော့ရောက်လာအခုမှဟာမပြေတော့ပဲခင်ဗျာကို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 發對了怎麼樣哥哥哥哥哈呀哥哥哥哥哥哥看你吧哥哥ญา姨ချိန်မတော်ကြောင်းမင်းကိုလှမ်းခေါ်တယ်ဟာငါ့ကိုမတိုင်မိမဲ့မင်းဘာလို့ထွက်သွားတာလဲအဲ့လိုလုံနေလို့ကိစ္စမပြီးွားအောင်တော့မင်းကတော့တခုရှင်းမြအောင်ကိုကိုချစ်လို့ထွားတာနဲ့ချစ်လေးသိပါ့။ချောင်းမဲ့ချစ်လေးကိုမင်းနဲ့ငိုင်းနဲ့မပြောပါနဲ့။ချစ်လေးမခံစားနိုင်လို့ပါ။အေးလေငါပြောတာ तू ကဘာလို့ဒီချင်းကြောင့်မင်းကိုခေါ်တာလဲ။မင်းကတော့ဘာဖြစ်လို့လိုက်သွားတာလဲ तू ने चले ने सही तो मैं नहीं भी मैं चौंये ये तो कुमार सोंग है भूलो बा अकुन आप आई तू आ शोषण का है यही नहीं है रो चले ती रहा है तू आले ठीने बच्चे लो फोन से लाए तू शोषण का है तो यही से आशीलो रे ऐ का है मच्छी लो घाव ना मिन्न मिन्न यानी यही से चलो रे ပြီးတော့အဲ့ကထိုင်းရပရိုဂျူဆာနဲ့ဖတ်ဆက်ပြီးထုတ်ရိုက်မဲ့ကားတဲ့မင်းသမီးအသားပိစက်မှုလို့နံပါတ်ကြီးမင်းသမီးရောင်ရိုက်ရှင်နေကြတာတဲ့ချစ်လေးနဲ့လိုက်မဲ့ထင်လို့ချစ်လေးကိုအယုံဆုံးမေးတာတဲ့ကိုပဲစဉ်းစားကြည့်ပါလားဒီလိုနိုင်ငံခြားနဲ့ဖတ်ဆက်ပြီးထုတ်ရိုက်မဲ့ကားမှာချစ်လေးကိုနေရပေးရဆိုတော့ချစ်လေးဘယ်လောက်ထိဝမ်းသာသွားလိုက်အော်ငါတော့အောင်မြင်မှုလမ်းကြောင်းပေါ်ရောက်တော့မှာပဲဆိုပြီးတော့တွဲပြီးတော့ဝမ်းသာလိုက်ရတာပြီးတော့သူအချစ်လို့အခုခဏထွက်လာပါတဲ့ဒီကိစ္စကိုသူအသေးစိတ်ဆွေးနွေးပြီးတိုင်ပင်ခြင်းလို့တဲ့ချစ်လေးလည်းညှင်းမသေးတယ်ညနဲ့နေပြီးတော့ဒါပေမဲ့သူကထိုင်းရပရိုဂျူဆာရဲ့မြန်မာပြိုရောက်နေတယ်တဲ့အဲ့ဒါသူတို့အခုသွားတွေ့ရမယ်တဲ့မနေ့ဖြစ်လို့ဆိုသူမအားတော့ဘူးတဲ့
အာချစ်လို့အချိန်မရှိတော့အခုထွက်ခဲ့ပါဆိုလို့ချစ်လေးလည်းကိုကိုတိုင်းမခြင်းမရလိုက်ပဲအမြန်ထွက်သွားလိုက်ရတာပြီးတော့သူ့လိုနာမည်ကြီးတဲ့လူတယောက်ကအဲ့လိုလုပ်လိုက်မယ်လို့ချစ်လေးလည်းဘယ်လိုထင်သားမလဲအေးလေဟာပြောတာဘာလို့ဟိုတယ်ခန်းကြီးတိမင်းလိုက်သွားတာလဲဟမ်ဟိုတယ်